สวัสดีค่ะ สำหรับหลายๆ คนนะคะ ที่สงสัยว่าพี่เต้ยปฏิบัติหน้าที่แล้วก็ทำอะไรอยู่ ทำไมถึงไปยุ่งกับอาชีพสงวนของคนไทย ก็คือห้ามให้ต่างด้าวทำ ห้ามให้ชาวลาว ชาวพม่า ชาวกัมพูชา ชาวเวียดนามทำนะคะ นอกจากพี่เต้ยจะเป็นนักข่าวสื่อข่าวตำรวจและท่องเที่ยวแล้วนะคะ ซึ่งมีหน้าที่ปฏิบัติหน้าที่โดยตรงนะคะ ซึ่งตอนนี้พี่เต้ยได้รับหน้าที่จากองค์กรข่าวตำรวจและท่องเที่ยวนะคะ ปราบปรามคนที่เข้ามาในเมืองไทย ต่างชาติที่เข้ามาในเมืองไทยแล้วทำผิดกฎหมาย ทำผิดกฎก็คืออาชีพสงวนของคนไทย ที่เราเรียกกันว่าต่างด้าวนะคะ อันนั้นเป็นชื่อที่เรียกกันอย่าง เขาเรียກວ່າເປັນຢ່າງ ຕາມຢ່າງຖືກຕ້ອງຂອງລະບຽບລາຊະການນະຄະ ແຕ່ຖ້າເຮົາຈະຮຽກກັນທຳມະດາກໍຄືຊາວລາວ ຊາວພະມ້າ ຊາວກຳປູເຈຍ ຊາວ ເນາະ ແລະເປັນຫຍັງ ອັນ ຢາກຖາມຄືນວ່າ ນອກຈາກເຮັດກັບພວກນີ້ແລ້ວ ໄປໄລ່ພວກນີ້ແລ້ວ ເປັນຫຍັງຄືບໍ່ ອັນ ສືບຫາພວກທີ່ຢູ່ເບື້ອງຫຼັງຂອງພວກນີ້ຫັ້ນນະ ວ່າເຂົາໄປເສຍເງິນໃຫ້ໃຜແຕ່ກ່ອນຫັ້ນນະ. ຮັບຮອງວ່າເຂົາຕ້ອງມີບ່ອນເສຍເງິນແນ່ນອນ ພວກນີ້ນະ ພວກທີ່ໄປເປີດຮ້ານ ພວກຕ່າງດ້າວນີ້ນະ ມີສາມສີ່ຊາດແຫຼະທີ່ລາວເອີ່ຍມານີ້ນະ. ເຂົາກໍຈະບໍ່ໄດ້ເປີດໂດຍພະລາການດອກ ເຂົາກໍໄດ້ຕ້ອງມີຜູ້ຢູ່ເບື້ອງຫຼັງ ຜູ້ທີ່ມາລຽກເກັບເງິນນຳເຂົານັ້ນນະ ກ່ອນເຂົາຊິເປີດໄດ້ຫັ້ນນະ. ເປັນຫຍັງຄືບໍ່ໄລ່ສືບພວກນີ້ ຄືບໍ່ໄລ່ຈັດການພວກນີ້ກ່ອນວ່າໃຜຜູ້ຢູ່ເບື້ອງຫຼັງຫັ້ນນະ? ຄືບໍ່ຈັດການພວກນີ້ແດ່? ໃຜເປັນຜູ້ອະນຸຍາດໃຫ້ເຮັດຫັ້ນນະ? ແລ້ວເຂົາໄປເສຍເງິນໃຫ້ໃຜ ເຂົາຈຶ່ງໄດ້ມາເປີດທີ່ນີ້ຫັ້ນນະ? ສະຖານທີ່ຂອງໃຜທີ່ຢູ່ທີ່ນີ້ຫັ້ນນະ? ຢາກໃຫ້ເຂົາເປີດໂດຍພະລາການບໍ່ມີດອກ. ຄືຂ້ອຍນະ ຢາກໄປເປີດແລ້ວກໍເປີດໂລດນີ້ ມັນບໍ່ມີ. ມັນຕ້ອງມີຜູ້ຢູ່ເບື້ອງຫຼັງແນ່ນອນອັນນີ້ນະ.